ันต้องการนี่ละอันที่จะมีเลยโอ้อันที่จะมีเลยโอ้นะโอ้นี่เดียวที่อุ้งเสียนี่เดียวร้านเจ้าโอ้บ่เนาะร้านเจ้าจ่าเลยโอ้บ่โอ้กูเสียตอนเนี่ยมีเอ็มมีบ้านนะกูจะอุ้งจะมีเนี่ยช่วยกูสิเนี่ยอ่อที่เองเซงเอเจนต์ทางกูโหเข้าใจนี่6นาทียอมเอาละแกบาอะหลุเปล่าไล่อะหลุเปล่าไล่แล้วอันเนี้ยเข้าใจนี่ญาณนี่ตั้วบาเลยตัวตะมี้โหลาอจองจาบาเลยโอเคโอเคโอเคแล้วพี่รอโหอ่ะปอเนาะซ้าเสียริอยู่ไม่ยาล่ะสรเนเน่ป้าๆอยู่ด้วยยาเลยสรอะเมรุเลยซ้าเสียตอกเสียลีนี่ลูเมทินาอฉอกซ้านลีนี่อยู่ตั้วบาเลยสรโหที่ด้วยยาล่ะสรอ6นาทีโห6นาทีควยหลอกจารออันดิโกเส้นทางผู้ว่ามาตาลีดีๆอ่ะนี่พี่รอขอพี่รอเส้นทางเนี้ยโหอเปียว่ามาส่งนี่ล่ะไอ้มานายกล้วยหลอกจ๋าป่ะเลยพี่รอเส้นทางมาดีเด้มาโหก็โหอคันตะคันบ่เนาะไอ้วินว่าอคันมาเว้ยอันนี้โตตื่นไปป่ะเลยไอ้เส้นทางวินดา5รอบหลอกสิป่ะเลยไอ้มาวิดีโอเนี่ยตื่นอ่ะป่ะเลยวิดีโอมา minute 20ไปตื่นป่ะเลยสมาสาธาเกณฑ์คนเนี่ยตอนอ่ะมันไม่นี่ก้าวล่ะปอเนาะโอเคตาเยหลุนี่ก้าวมาเลยอเมย์โหติอ่ะล่ะเลยจ๊ะๆมามาเว้ยหอบป่ะเลยโหอเมย์เลยจ๊ะมาติก้าวเอานี่ป่ะเลยตาเลยตุยอ่ะล่ะจ๊ะๆมามาไปเปียวๆชิๆปုံนี้เว้ยจ๊ะมาดิแลก้าวแต่ปုံปัดป่ะเลยโหอะล่ะนี่ตุยอ่ะโหอเมย์เลยวินซ่าป่ะเลยโหไอ้หลุပြောไล่ดิไอ้หลุပြောไล่တော့ตัวอเมย์เนี่ยดาปฐมอจินตุยตรงนี้สรอกเนี่ยน้องจริงๆมาตุยมั้ยสรอกตาหลุดาเลี้ยงมาได้อ่ะสิแกฟ้าหลุเลยหลุปีได้ขาจ้ะတော့ตัวนี่ပြောโอ้ตอนนี้ตูโลเรซาอุยัตตาซาเปเลดิดิกชันนารีเลดิปอเนาะนาวตูโลเจเนซาอุเคลีเลอเมเนโหซาอุเซมาซาอุเซโซโมเมเมโรเองกาฉิบไปไลเตลีโหล่ะဟုတ်တယ်လို့ตาโหพันเนนี่ပဲฉิบไปလို့အမေတို့တနေရမှာနေရတယ်လို့အဲ့ဒါကြောင့်ซาอุတီကတော့ซาอุเซมาမရှိဘူးဝယ်ပေးပါမယ်လို့နောက်ပြန်ကြတယ်အဲ့လိုပြောလိုက်တယ်နောက်ပြီးတော့သူကစာကြည့်မျက်မှန်လေးလဲလို့ရပြောလို့စာကြည့်မျက်မှန်လေးလဲလုပ်ပေးမယ်လို့အဲ့လိုပြောသူကမေမေတော့ပေးလို့လဲတတ်မအောင်ဒီပါတဲ့ဆရာဝန်နဲ့မကြာခဏချက်ကပ်လုပ်ပါတဲ့သူပြောတယ်သူကဈေးကောင်းပါတယ်လို့အမေတော့လည်းပြပြမလို့ပါဘူးလို့အမေတော့နေကောင်းအောင်ဒီပါတယ်လို့စားကနေကောင်းအောင်ဒီပါလို့အဲ့ဒီမှာနေတဲ့အတွင်းမှာကို့အတွက်အကျိုးရှိတာကို့အတွက်ပါအောင်ဘာသာရေးကိုများများလုပ်ပေးပါမေတ္တာပို့ပေးပါလို့မေတ္တာသုတ်ဒါရဏစိတ်တွေရုပ်ပေးပါလို့ဖရာစာအုပ်နဲ့ပတိလက်ချက်ပေးတယ်လို့အဲ့ဒါလေးတွေနဲ့ကို့ဘဝမှာပါဖို့ဟာလို့ဘာသာရေးရလို့ဒီစားဟာကို့အတွက်မပါနိုင်ဘူးလို့သူအဲ့လိုအမိန့်ဆုံးမခဲ့ပါတယ်စကားပြောတော့မိနစ်20ပြောပြီးတော့သူကလည်းပဲအချိန်ပြည့်ပြီဆိုတော့ဟိုဟိုဖပြေရောမမေရောမမအန်တီလေးတို့ပါဘောရောက်ပါအောင်အားလုံးဒီကနေလှမ်းကြော့ပါတယ်ဆိုပြီးတော့အမေတို့ကတော့ပြီးတော့သူပြန်သွားတယ်ပါအဲ့အဲ့နောက်ပြောပြီးတော့မှသူတို့ကနေပြီးတော့အမေဟိုအန်တီသိအောင်လို့အတင်းသူပြည့်ရဲ့လုံဆောင်ချက်တွေပြောဖတ်ပြမယ်ဆိုပြီးဖတ်ပြပါတယ်သူတို့အချင်းကြီးကနေပြီးတော့ဒီဘယ်ချိန်အင်းစိန်တောင်ကိုပို့တယ်နောက်ပြီးတော့ဘယ်ချိန်မှဆက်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 ကိုဟိုဟာပေါ့ဟိုဒီဒီကျန်တဲ့နောက်ပတ်ပြီးတော့တင်တဲ့အခါမှာနှစ်တင်ပလတ်ခံလိုက်ရတယ်ပေါ့နှစ်တင်ပလတ်ခံလိုက်တော့ဒါနောက်ဆုံးအကြိမ်ပေါ့နောက်ဆုံးအကြိမ်ကဂျွန်လာမှာအတည်ပြုတဲ့အတွက်သူတို့ကပေါ့ဒီကိစ္စကိုအတင်းဦးသေးရဲ့လုံဆုံးလုံးကြီးနဲ့ဆက်လက်ဆောင်ရွက်သွားမယ်ဆိုပြီးတော့အမေကိုဖတ်ပြပါတယ်ဖတ်ပြတဲ့အချိန်မှာအမေကအတင်းဦးသေးလုံဆုံးလုံးကြီးဆိုတာအပါကိုပြောတာပါလေလို့ဟိုကြိုးမိတ်ပေးမှာပါလားလို့နေပြီးလိုက်တော့အဲ့ဒါတော့တဲ့ကျွန်တော်တို့အကျဉ်းဦးတည်ထုံထုံးတဲ့လုံးမဲ့နေရာလုံးမဲ့လုံးမဲ့အချိန်ကိုပြောပါမယ်လို့သူကပြန်ပြေတယ်။သူလည်းမသိဘူးအမေလည်းမသိဘူးစိတ်ထဲမှာပြောနေကြတာဘာဖြစ်လို့လဲဆိုတော့သူကလည်းပစ္စည်းတွေမှာနောက်တစ်ခါလာရင်ရေးပေးဖို့အမေကလည်းပြောပြောကြည့်ပါလို့ဆိုတော့အမေတို့မတွေ့ရတာအကြာပထမဆုံးတွေ့ရတာနောက်လည်းဒီတဲ့ဆက်တွေ့ရမယ်လို့မျှော်လင့်ပြီးတော့တားမိနေအောင်ပြောနေကြတာတည်းလုံးဝမျှော်လင့်ပါဘူးအန်တီအန်တီတတော်မလို့ဒီတောင်ရှိပုံကိုယ်နဲ့တွေ့တဲ့အချိန်မှာအန်တီတို့တွေ့တဲ့အချိန်မှာဒါဟိုနောက်ဆုံးတွေ့တဲ့ဆိုတာကိုအန်တီတို့ပြရရင်ကောင်းမှာလို့ပြောလိုက်ပါတယ်သိရအန်တီကဘယ်နည်းဘယ်ချိန်ဘယ်ခါမှသူ့ကိုပေါ့နော်သိရလိုက်ပါတယ်လဲပြီးတော့အဲ့လာတော့တဲ့ကျွန်တော်တို့ပေါ့လေအတိတ်ပြောလို့မရမပြောလို့မဖြစ်ဘူးအတိတ်မသိဘူးတဲ့စနေလုံးမဟုတ်တနေ့လုံးလေတရရရပဲမှားလောက်ပါတဲ့အဲ့လိုစာပနာတော့မလုပ်ပါဘူးအန်တီတို့ဘုံကြီးတောင်းမှာပဲအဲ့လိုလေးပေါ့နော်ရက်လေရက်လေသိကြရင်ဘုံကြီးသွန်းသွားတတ်မှာပေါ့တိုင်းဟိုမိခင်ပြောင်းတဲ့ခံစားချက်ကတော့အန်တီတို့ဟိုပေါ့မျက်မြင်ဟ
โอ้ฟอร์มเลยแต่บอดี้ไม่ย่ารออติจาไม่ติยาโหแต่แม้ตัวอติจาลงพี่ดาโหไปอันดีอติขึ้นไล่ป่าเลยอันดีด้วยด้วยอันดีไปส่งขึ้นไล่ป่าเลยตัวด้วยก็เอาไปลงพี่รอแม้ทุกาปาเกโอมาหนีไม่ลงนี่รอปาไปเปียวๆตั้วได้เนี่ยตั้วพี่ตัวคือแลกูต้องตั้งในตะลาวกูลงตั้วพี่อเมียแลเสียตั้งในตะลาวตุ๊กเนี่ยเพราะว่าตอนเนี่ยต้องผู้เวอเมลูกผู้ศึกษาบาเลยจันทร์นี่บ้าไม่ศึกษาတော့ပါဟုတ်ตายปีตัวตู้จองผู้ที่มามาทุกๆไม้ก็ตีตัวล่ะบาตายเข้าใจมั้ยสมัยตัวผู้ใดนี้มายาล่ะดิเข้าใจ